କହ। ମୁଇଁ ନାରୀ ନି ହେଇ। ନାଇଁ ହେଇ। ହଁ। ଆଗୋ ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ମାପର କଲିଆ ଢୁସା ଡୁକ୍ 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 ଦେଖୁଛି, ଦେଖୁଛି। ଆଗୋ ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ଏ ତୁଇ, ଆଇଁ? ଛି, ଛି, ଛି ରେ ନନୀ, ଛି। ଛି, ଛି, ଛି ରେ ନନୀ, ଛି ରେ ନନୀ, ଛି। ଆର୍ ଛି, ଛି, ଛି ରେ ବାବୁ, ଛି ରେ ବାବୁ, ଛି। ଛି, ଛି, ଛି ରେ ବାବୁ, ଛି ରେ ବାବୁ, ଛି। ଦୁତିରା, ତୋତେ ଛିକ୍ ବୋଲଛନ୍। ତୋତେ ଛିକ୍, ଛିକ୍ ବୋଲଛନ୍। ହଏ, ଆଗୋ ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ତୁଇ ମୁନୁ ସେଇ ମାଝି ହେଲୁ ନାଇନ ସରମ। ଏ ତୁଇ ମୁନୁ ସେଇ ମାଝି ହେଲୁ ନାଇନ ସରମ। ଛି ଗୋ, ଥୁ ଗୋ, ତୋର ମୁନୁ ଜନମ। ନି କହେବୁ, କହିଦେ ପିଲାକେ। ମୁଇଁ ଯେନ୍ଟା ପଚରୁଛେଁ ହେଟା କହେବା। ଶୁନ୍, ଘୋର ଅପମାନ ବାବା। ହେଁ? ତାର ତଲିପଦଟା କହିଦେ। ହଁ, ମୁଇଁ ଅନ୍ୟାୟକାରୀ ସବେ ଦେଖରେ। ବାବା, ସଖା, ମୁଇଁ କେବେ ନାରୀ ହେଇଥିଲି? ମୁଇଁ ଦିନଟେ ନାରୀ ହେଇଥିଲି। କେତେରକେ କହ ତ? ସମୁଦ୍ର ମନ୍ଥନ ଯେତେରକେ ହେଇଥିଲା, ସେଇ ସମୟରେ ମୁଇଁ ନାରୀ ରୂପ ଧରିକିରି ଅମୃତ ବାଢ଼ିକିରି ଦେଇଥିଲି। ହେଲା? ହେଲା ନାଇଁ, ତମର ଅଷ୍ଟଙ୍ଗ କିଏ କିଏ ହେଇଥିଲେ? ହାତ, ଗୁଡ଼, ହାତ, ଗୁଡ଼। ତୁଇ ନାଇଁ କହେବୁ ରେ କାଲ ମୁହାଁ। ପେଟ। ଇ ସବୁବେଳେ। ବାବରେ, କେନ୍ତା? ହେଟା ବି ନୁହେଁ ସେ, ଆଉ ଗୁଟେ ନାରୀ ରୂପ ହେଇଥିଲି। ଆଗ ବୈଲ ଚରଣ ତ୍ୟାଗ ତପସ୍ୟା କଲା, ତପ ବଳରୁ ଶିବଙ୍କୁ ତୋଷିଲା। ଆଗ ଦତ୍ତ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଅନ୍ୟ କେ ମତାଇ ନ ପରିବ ମାରି ଯେ ଅସ୍ତୁ ବଇଲେ ଶଙ୍କର। ସଜନୀ, ଆଗ ଯୋଦ୍ଧା ମାନେ କେହି ମାରି ନ ପାରନ୍ତେ। ଆଗ ଯୋଦ୍ଧା ମାନେ କେହି ମାରି ନ ପାରନ୍ତେ। ନାରୀ ହସ୍ତ ମୃତ୍ୟୁ ତାରା ସଜନୀରେ, ତେଣୁ ନାରୀ ରୂପ ମୋର। ବାବରେ, ବୈଲୋଚନ ଦୈତ୍ୟ ଦିନଟେ ତପସ୍ୟା କଲା, ଶିବଙ୍କୁ ବର ମାଗଲା, ପ୍ରଭୁ, ମତେ ଏନ୍ତା ବର ଦିଅ ଯେ କେଭେ ମୋର ମୃତ୍ୟୁ ନି ହେବାର କଥା, ମାନେ ଅମର ବର ଦିଅ ବେଲେ। ବାବରେ, ଅମର ବର ଦିଅ ଯେତେବେଲେ ବଲିଛେ, ଶଙ୍କର ଭଗବାନ କହେଲେ, ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ମରଇ। ବାବରେ, ଦିନେ କି ଯେ ଜନ୍ମ ହେବା, ତା ମରଣ ନିଶ୍ଚୟ। ତ ଶଙ୍କର ଭଗବାନ କହେଲେ, ତ ତୁମର ମରଣଟା ନିଶ୍ଚୟ, ଅମର ବର ମୁଇଁ ଦେଇ ନି ପାରେ ବଏଲେ। ତେଣୁ କରି ବୈଲୋଚନ ଦୈତ୍ୟ କାଁ ବଏଲା, ହେନ୍ତା ଅମର ବର ହେନ୍ତା ଗୁଟେ ମତେ ବରଟେ ଦିଅ ବଏଲେ। ଯେନ୍ତା କାଁ ବର ଦେଲେ ଜାନଛ? ବୈଲୋଚନ ଦୈତ୍ୟକେ, ତୁଇ ଯେଭେ ବି ମରବୁ, ତୁଇ ଗୁଟେ ନାରୀ ତତେ ମାରି ପାରବା, ଅନ୍ୟ ଲୋକ ମାରି ନି ପାରନ୍ତ ବଏଲେ। ତ ଇ ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଅତ୍ୟାଚାର କରି ମୁଢ଼ାଲା ପିଲା, କେନ୍ ନାରୀ ଗୁଟେ ମତେ ମାରବା ବଲି? ହେଡ଼େ ହେଡ଼େ ଦାନବ ମାନେ ମତେ ନାଇଁ ମାରି ପାରବାର, ଭଗବାନ ମାନେ ମାରି ନାଇଁ ପାରନ୍। ଆର୍ ନାରୀ ଗୁଟେ ମାରି ପାର। ବ୍ରହ୍ମା ବିଷ୍ଣୁ ଶିବ କିହେ ମାରି ନି ପାରନ୍। ଯେ କୌଣସି ଦେବଗଣ ମାନବ ଗଣ ବି କାହାରି ହସ୍ତ ମୃତ୍ୟୁ ନି ହୁଏ। ହେଲେ ଗୁଟେ ନାରୀ ହସ୍ତ ଯା ମୃତ୍ୟୁ ହେବା। ତେଣୁକରି ବ୍ରହ୍ମା ଏବଂ ଶିବ ବିଷ୍ଣୁ ପାଖକେ ଗଲେ, ପ୍ରଭୁ, ତୁମେ ଯଦି ନାରୀ ରୂପ ଧାରଣ କରିକି ନାଇଁ ମାରବ ବୈଲୋଚନ ଦୈତ୍ୟକେ, ଆମକୁ ମଙ୍କୁ କାହାକେ ନାଇଁ ରଖିଦିଅ ବଏଲେ। ତେଣୁ ହେତ୍କେ ମୁଇଁ କେନ ଜନ୍ମ ହେନି? ବିନା ବ୍ରହ୍ମରୁ, ବିନା ମା ଗର୍ଭରୁ ଜନ୍ମ ହେଇଛେଁ। ବୋଇଲେ ବାପା ନୁ ହେଇଛ? ବାପା ନୁ ବି ନି ହେଇ। ମୁଇଁ କେନୁ ହେଇ ଜାନଛ? ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ, ମାଳତୀ କନ୍ୟା ରୂପେ ମୁଇଁ ହେଲି ଜନମ। ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ମୁଇଁ ଜନ୍ମ ହେଇଛେଁ, ମୋର ନାଁ ହେଲା ମାଳତୀ କନ୍ୟା। ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାଣ ଗୋ, ମାଳତୀ କନ୍ୟା ରୂପେ ମୁଇଁ ହେଲି ଜନମ। ବେନି ପାଦ ମୋର ବସୁଧା ହେଲେ, ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଗୋ, ପିତୃଗଣ ହେଲେ ଲୋମ। ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ। ଆଗ ଚିତ୍ରା ସୌଦାମିନୀ ଗୋ ଦୂତୀ ମୋର ପିନ୍ଧା ବସ୍ତ୍ର ହେଲେ। ମୋର କଣ୍ଠ ହେଲେ ପଞ୍ଚାନନ ରେ ସଜନୀ, ପିଠି ହେଲେ କାଲଗଣ। ଆଗ ମେଖଳା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା ଗୋ, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ମେଖଳା ଅର୍ଥ କାଣା ବୋଲୁଥିବ? ମେଖଳା ଅର୍ଥ ଯେ ପେଟ। ହଁ, ହଁ। ଆଗ ମେଖଳା ହେଲେ ଗୋ ଶିଳ୍ପୀ ବିଶ୍ୱକର୍ମା, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଧର୍ମ ଦେବତା ମୋର ହୋଇଲେ ସ୍ତନ, କଣ୍ଠରେ ବସତି ଆସି ବରୁଣ ଗୋ, କୁବେର ହେଲେ କଙ୍କଣ। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଆଗ ଅଷ୍ଟବସୁ ମୁଦି ଗୋ ଦୂତୀ ମୋର ଇନ୍ଦ୍ର ହେଲେ ଚୁଡ଼ି। ଦେଖ ବିଷ୍ଣୁ କେଶରୀ ପୁରାଣ ସଜନୀରେ ପଦ ଯୋଡ଼ିଲେ ବିପିନ। କଥା ମୁଇଁ କହିଦେନି। ହଁ। ମୋର ଅଷ୍ଟାଙ୍ଗ ଶରୀର ବସ୍ତ୍ର କିଏ କିଏ ହେଇଥିଲେ? ହଁ, ହଁ। ତାହେଲେ ଯ। ବୁଝିଲି ଗୋ ବା। ଯ ଗୋ। ହେଲେ ମାଇକିନାଟେ ହେଇଥିବ ଗୋ, ଉଚା ପୁରା ମାଇକିନାଟେ। ଆଚ୍ଛା, ଯେନ୍ତା ମାଇକିନା ହେ, ସେ ବୈଲୋଚନ ଦତ୍ତକେ ମାରବା ଲାଗି ତ ମୁଇଁ ଜନ୍ମ ହେଇଥିଲି। ଓ, ମାରବା ଲାଗି? ହଁ, ହଁ। ଏ ଘାଏ ଯା ମୋର କନକ ଚମ୍ପା। ଏ ମା ଗୋ। ଇ ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ଏ ବା, ଗିଲା ବଲେ କାଣା? ମୋର ମନକେ ଦୁଃଖ ନି କର ବୋଲଛେ ଧନ। ଆହା, ଏ ବା, ନି କୁନ୍ଦା କୁନ୍ଦି କର। ନି ଗୋ ସଜନୀ। ଆଁ? ଏବେ ଭାତ ପାନ ବି ନି ରୁଚାବାର। ଏ ମା। ଖାଇକରି ଉଠଲେ ମତେ ଭୋକ୍ ନି ଲାଗବାର। ହଁ। ଆର୍ ଶୁଇକରି ଉଠଲେ ମତେ ବିଲକୁଲ ଝୁମରା ନି ଲାଗବାର। ଏ ମା, ତୋତେ ଝୁମରା ନାଇଁ ଲାଗବାର? ଏ ଘାଏ ଯା ମୋର କନକ ଚମ୍ପା। ଇ ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ଆକେ ମନ ରାଗିଛେ ରାନୀ କରି ତାକେ, ମନ ରାଗିଛେ ରାନୀ କରି ତାକେ, ମନ ରାଗିଛେ ରାନୀ କରି ତାକେ। ଏ କରିଅଛେ ଗଲାର ମାଲା ରେ ଘାଏ ଯା। ଏକ ଥରେ ଯା ମୋର କନକ ଚମ୍ପା। ମୋର ମନ ନାଇଁ କରେ ଗିଲା ରେ ଘାଏ ଯା। ଆଗୋ ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କଜଲ ଛଟା, ଚିଗମରା ଦିହି ଡଉଲୁ ଡାଉଲୁ ବଦଲ ଗଛେ ଅଳତା। ରେଡ଼ି ଝୁମ ଝୁମ ପରି ପାୟଲ, ଆଖିର କଜଲ ଛଟା, ଚିଗମରା ଦିହି ଡଉଲୁ ଡାଉଲୁ ବଦଲ ଗଛେ ଅଳତା। ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି। ନେଇ ଗଲା ଜୀବନ ଗଲା, ଏ ନେଇ ଗଲା ଜୀବନ ଗଲା ରେ ଘାଏ ଯା। ଯାହା ବି ହଉ ପିଲା, ଜୀବନରେ ଏନ୍ତା ତ ଟିକେ ଡାକ ଦେବୁ। ଯୋଗ ବୋଲି ଟିକେ ଠେଲେଇ ଦେଲି ଯେନ୍ତା। ଖୁସ୍, ହଁ। ଯାହା ବି ହଉ ସଖା, ଦୂତୀ ତ ଗଲେ, ତାହେଲେ ଆମେ ଯାଉଁ। ବାଉରୀଟା ଗୁଟେ କାଁ ଗୋ? ବାଉରୀ ବସୁ କାଁ ଗୋ ତୁଇ? ହଁ। ଦେଖ ତ, ଯିବାଟା ଯାଇଥିଲି ତୋର କଥା ମାନି କରି। ହଁ। ହେଲେ ମତେ ବୁଢ଼ାଟେ କୁଦେଇ ଆନଲା ଯେ। ବୁଢ଼ା? ହଁ, ଦେ ପଲଉଛେ। ବୁଢ଼ୀ କେତେ ବୁଢ଼ା କୁଦାବା, କେ କୁଦାବା? ହଁ, କାଲ ମୁହାଁ ଆଡ଼କି ପଚରା ବୁଢ଼େଇତା। ଯେ ସଜନୀ, ତମେ ସାଙ୍ଗ କରି କରି ଯିବ, ଏକଲା କାହିଁ ଯାଏସ? ତୁଇ ଯା ବଏଲୁ। ବୁଢ଼ା ବୁଢ଼ୀ ଲୋକ ତମେ, ସଜନୀ, ତାହେଲେ ତୁମେ ଘାଏ ଯ, ମୋର ମାଇକେ ଘାଏ ନି ଦେବ ଯ। ଯେ, ଆଗା ବାବୁ, ଯିବାଟା ଯିମି। ହଁ। ହେଲେ ମୁଇଁ ଜାଣେ ବଲେ ତାଣା ଦେଇ ପାରବୁ? ଇ ଗୁଟେ କଥା କହିଥିଲେ ତ ତମେ କେତେବେଲୁ ଯାଇ ସାରତନ? ମୁଇଁ ଦେବା କି ନାଇଁ ଦେବା, ଦେଲେ ଫେର ପାଞ୍ଚ ଲୁକେ କହେସି। ମୁଇଁ ଯାହାକେ ଦେସି, ଦିନର ବେଲେ ଲାଲଟିନ୍ ଜାଲିକି ଦେଇ ଦେସି। ବଏଲେ? ଅଗ୍ନି ସାକ୍ଷୀ ରଖିକରି। ଅଗ୍ନି ସାକ୍ଷୀ ରଖି? ହଁ, ହଁ। ବଏଲେ ମତେ ଆନିଦେବ? ଠିକ୍ ଅଛେ, ତୁମକୁ ଆନିଦେମୁ। ବଏଲେ ଲେଖିକିରି ଦେମି। ଗୁଟେ ଲେଖିକିରି ଚିଠାଟେ ଦିଅ, ମୁଇଁ ମଥୁରା ବଜାର ଯିମି, ଆଉ ତମେ ରାଧାପୁରକେ ଯିବ। ମା ଗୋ, ତୋର ମିତାନ ପିଲା ନାଇଁ ଦେଖିତେ, ତ ପାପୁଟେ ହିଆ। କାଣା? ତୁଇ ଛୁଆ ପକେଟା ମା, ତୋତେ କାହିଁ ପାପ ହେମି ତମେ? ହଏ, ତତେ କାଲ। ଯେ ସଜନୀ, ତାହେଲେ ତମର ଚିଠିଟା ଦିଅ। ହଉ, ଠିକ୍ ଅଛେ, ତାହେଲେ ଲେଖିକିରି ଦଉଛେ। ଆଗୋ ବାଦଲର ବାପା। ବଡ଼ା ଝୁମରୁଛ ତ। ଆ ଦେ ଧର, ଇଟା ଜାଣେ ଜାଣେ ଲେଖା ହେଇଛେ, ଆନ। ଠିକ୍ ଅଛେ ସଜନୀ, ତାହେଲେ ମୁଇଁ ଆନିଦେମି। ଆନ ଦେବ। ଆଉ ମୁଇଁ କେନେ ଥିମି ଜାନିଛ? କେନେ ଥିବ? ତୁଇ କେନେ ଥିବୁ? ମୁଇଁ ପିଲା ଅମରି ବୁନିଆ ଭିତରେ ଥିମି। ହେନକେ ଯିବୁ ନାଇଁ, ଡେଣ ସାଥ ଥିସନେ। ନାଇଁ, ନାଇଁ, ହାଡ଼େ ଗା ବୁଲେଇ ଯିବା। ହେନ୍ତା କାଁ? ସଜନୀ। ଏ ତୁମେ ନାଇଁ ଗଲେ ନାଇଁ ଚଲେ। ଆଗୋ ମୁଇଁ ତ ଯାଉଥିନି କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲକା ଢୁଣେଇ ହେଇଛି? ହେ ଯମୁନା କୂଲେ ଯଦି ମତେ ଭେଟ ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଏ ମା, କଦମ ତଲେ? ଆର୍ କଦମ ତଲେ ଯେ ମତେ ନାଇଁ ଦେଖବ, ହେ କଦମ ଗଛ ଟିପିକେ ନିହାକବ ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ଏ ଟିପିକେ ଦେଖବ, ଟିପିକେ। କାଇ ଟିପିରେ ଅଛି? ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ଲାଡି। ଏ ମୋର ମାଇ କେନ୍ ବାଟେ ଗଲେ, ମୁଇଁ ତ ବସିଥିମି ଯମୁନାର କୂଲେ ଗୋ ଦୂତୀ। ଏ ମୋର ମାଇ କେନ୍ ବାଟେ ଗଲେ। ହଁ, ଦେ ଗଲା ଗୋ। ଗଲା। ମୁଇଁ ଦେଖନି ଗୋ, ସଂସାରେ ଏନ୍ତା ପିଲା ନାଇଁ ଦେଖିଥାଇ। ନାଇଁ ଦେଖି? କେଭେ ନାଇଁ ଦେଖିଥାଇ, ମୋର ବୁଆର ଦିନ ନାଇଁ ଦେଖିଥାଇ। ଆହା। ଟିକେ ଏନ୍ତା କରିଦେନି ଯେ, ହଁ। ଏଡ଼କି ଥୁତନା କଲା ଦେଖ ତ। ହଁ। ଇ ମାମୁ।